ฮ้อคุณเนี่ยตัวเองเนี่ยนี่ซาดิตะเฉยแล้วซีเล่จิเบตองเนี่ยงาโซเลยซีเล่เนี่ยโคนโอ้ไม่คันไหนอูจําหมงายีซาไม่ทาพี่รอคุกเคยอยากจ้าเนี่ยลิซีเล่จิเบนี่ดันตองอยู่ดอดาเวโอ้นี่เยงาแลเป่ใจป่ะมะเลยซีไล่ตอกได้ยอกจ้าก็ทําไมงาตู้โอฉิเนบีสรว่าตู้โอเป่อยู่ย่ามาบ่ตะเงินจิงอ่ะแลงาเลซีไล่ตอกได้ยอกจ้าสอบลูมามาใจปูนี่เลยฮะติมาရှင်ไอ้ซีไล่ตอกได้บาผิดแล้วสรว่าရှင်ไม่ติดอยู่ล่ะเอ๊ะบาผิดปั้นติมาลิဒီမှာအစ်စလိုက်တောက်မယ်ဆိုတာရောက်ဆိုးမယ်အစုပ်တွေထိခိုက်မယ်အဲ့ဒါရှင်မသိဘူးလားဟမ်ကျမတို့ main ကလေးတွေကလေဆေးလိုက်တောက်တဲ့ယောက်ျားဆိုတာဘက်တော့မှမကြိုက်ဘူးဆိုတာအဲ့ဒါရှင်မသိဘူးနော်ဒီမှာဆေးလေးမတောက်တဲ့ယောက်ျားရေနေရှာယူမယ်ဆိုရင်ဒီတက်တက်နေလင်ရမှာမဟုတ်ဘူးငါတော့ဆေးလေးကိုမဖြတ်နိုင်ဘူးအေးနေ့တော့ငါဖြတ်နိုင်တယ်ရှင်နော်နည်းနည်းများနေပြီနော်ပြောမနိုင်ဘူးဆိုရင်တောက်ခဲတောက်တောက်ဆက်တောက်နေလိုက်ရှေ့ကိုချစ်နေတော့လေဆဲလေတောက်နေလေယူရမှာပဲဟဲ့တော့တော့မယ်မနေ့ဖြစ်အောင်ပြန်တွေ့မယ်ဒါပဲငါတော့သူဖြတ်နိုင်တယ်တဲ့ဆဲလိုက်ကြတော့မဖြတ်နိုင်ဘူးဟောယောက်ျားရယ်ယောက်ျားရယ်ဟဲ့ငါစိတ်ညစ်တယ်အဲ့ဆဲလေအနောက်ကတော့ငါမခတ်နိုင်တာဟွယ်မအကျော်ယူအောင်လေเนี่ยเลยเนาะอจ่อยาวเนี่ยเราไม่ไปไหนတော့เอ้ยทีนี้ดีกว่าใส่เนี่ยจ้าเดมาชิอจ่อมาไม่ไปไหนတော့ล่ะฮะโหตั้วไอ้เลยที่อจ่อแต่ได้ไปส่งเลยอ่ะเดี๋ยวซากาวเนี่ยตั้วไม่ซากาวตั้วใส่เจ็ดน่ะโอ้ว่ะที่ครั้งนี้ก็เลยจะอยู่อกูปาหมอกน่ะเลยฮะไม่บ่าวပြောอ่ะโอ้ปาบ่มาหอกป่าวไอ้อกูไก่ท้าล่ะป่าเลยหิอะน่ะเลยยังพ้วยอ่ะเว้ยกูเยอ่ะจ้ะญาติเลยใส่ဝင်ซ้าแล้วน่ะเมจิอ่ะป่ากูอ่ะแหละอ๋อด่าล่ะกูอ่ะสไลไม่ตอกเลยดียูสกูแหละตอกด่าดียูสก็อะน่ะแหละยังพ้วยတော့လူတွေจ้าตั้วอ่ะแหละอสินดีแล้วတော့ดียูสก็ถอดไปโจ้ดิยอดีปုံสันเนี่ยยอสุลุงเหยตั้วจ้าတော့ยังก่อด่าอ้อဟုတ်တယ်ကိုကြီးရေဒီအနှံ့လေးကလေအယမ်းမွှေးရပဲညီမလေးပါလေကြွေချင်တော့တိလာဟဲ့ပြီးရေဦးရှိုးအယောင်ရလည်းအများကြီးရှိတယ်ညောအနှဲရတာလည်းအများကြီးရှိတယ်ဟဲ့ကိုကြီးရေညီမလေးကလေညီမလေးကောင်လေးတက်လေလက်ဆောင်ဝယ်ပေးချင်တယ်ကိုကြီးဒါလေးရောင်းဝယ်ပါလိုက်ရင်ရပါတယ်ကိုလက်ဆောင်ပေးသွားလိုက်ဟဲ့လက်ဆောင်ပေးမယ်ဟာပျော်လိုက်တာအနှဲရတာ၃မျိုးထက်โอ้จะสู้ยันตินเนี่ยกูเยอะสรแล้วญาติเล็กกองเลี้ยงก็ต้องไปลากมั้ยเนาะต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 ้อมั้ยกูเฮ้ยตัวเซเลมตอกนี่เหรออ๋อนี่แหละอ๋อปาพี่อยากมาแล้วกูเยติมาจิไล่กูอดยูสยูลาไปอ่ะเลยยะๆๆถ้ากูยังจะได้อยู่เว้ยถ้าส่วนกูเซเลมตอกที่โหบ่ถูกต้องบ่กูยังအနက်ကလည်းတုံးတော့မှာဟုတ်တယ်ကြိုက်ပြီလေဒါပဲတောက်တော့မှာကွာဟာအရင်မွေးရပဲရှိရဲ့ဒါနဲ့ဒါကောင်ဝါရဲ့ဘယ်မှာဝယ်ရမှာလဲရှိရဲ့ဩဘာမှစမှုပါနဲ့ကိုရဲ့အဲ့ဒါကောင်ဝါလို့ရှိရင်တော့ဒီပိတ်ချက်ကနေပြီးတော့မှာလို့ရတယ်လေဟာအဲ့ဒါဆိုအဆင်ပြေတာပေါ့ဟုတ်တယ်ဟုတ်တယ်ကဲဒီနေ့ကစပြီးတော့စေးလိုက်မတောက်နေတော့ဒီ use ကိုပဲတောက်လိုက်ဟုတ်ပါပြီရှိရဲ့ဟုတ်ပါပြီတောက်မယ်တောက်မယ်မွေးပြတဲ့ရနတ်နဲ့အတူအကောင်ဆောင်ရတာကိုခံနိုင်ဖို့ use နဲ့အတူညောလေးချသော